10 ཀི་ལཱས་སི་ཕྲུ་གུ་ཚང་མ་ལ་ཇུ་ལེ། ཏེ་ནེ་ང་ཏང་ནེགསྚ་ཊོ་པིག་པོ་ནོག་ལེ་ཨི་ལེག་ཊྲིག་སར་ཀིཊ། ཨི་ལེག་ཊྲི་སི་ཊི་ཅེབ་ཊར་རི་ནང་ནེགསྚ་ཊོ་པིག་པོ་ནོག་ལེ། ཏེ་ཨི་ལེག་ཊྲིག་སར་ཀིཊ་ཟེར་ན་ང་ཏང་ཅི་ཟེར་པིན་ཟེར་ན་ཏེ་ལམ་བོ་ཀ་བོའི་ནང་ཅརཇ་ཕློ་ཆའད་ཀ་བོའི་ནང་ཀ་རེནཊ་ཕློ་ཆའད་ཏེ་བོ་ང་ཏང་ཨི་ལེག་ཊྲིག་སར་ཀིཊ་ཟེར་ནོག། ཇེ་སེ་ངའི་ཨི་ཀ་སར་ཀིཊ་ཌའི་གྲམ་ཅིག་ཅོས་ཏེ་ཡོད། ཀ་བོའི་ནང་ང་ཏང་ཏར་ཅིག་བཏང་སྟེ་ཨི་ཀ་A། ཨི་ཀ་པོ་ཟི་ཊིབ། ཨི་ཀ་ནེ་གེ་ཊིབ། ཏེ་ནེ་A ཟེར་ཁན་ཅིག་ངས་སར་ཀལ་ཡང་བཏང་སྟེ་འདུག་ཅི་ནོག་ཏེ་ཚང་མ། ཏེ་ནེ་ངས་ཨི་ཀ་ཨི་ཟུག་ཅོས་ཏེ་བལབ་ཅིག་ཅོས་ཏེ་ཡོད། ཏེ་ན་ཙོགས་ལ་ངས་ཨི་ཀ་སར་ཀལ་ཅིག་བཏང་སྟེ་V ཅོས་ཏེ་ཡོད། ཅི་ནོག་ཨི་ཚང་མ་ཏེའོ་ང་ཏང་ཌའི་གྲམ་བཏང་སྟེ་ཨེགས་པི་ལེན་ཅོ་ཅེས་ནོག་ལེ། ཨི་གུན་ནི་ཕི་ཡ་སིམ་བོལས་བོར་ཏེ་ནོག། ཨི་ཚང་མ་སིམ་བོལས་བོར་ཏེ་ནོག། ཅ་ལག་སོ་སོའི་ཕི་ཡ། ཏེ་ཚང་མ་ང་ཏང་ཌིས་ཀས་ཅོ་ཅེས་ནོག། ད་ཚང་མའི་སང་ལ་ང་ཏང་ཅི་འདུག་ཟེར་ན་བལབ། ང་ཏང་ཁང་པའི་ནང་བལབ་ཡོང་ནོག། བལབ་བོ་ཨི་སིམ་བོལ་ཉམ་པོ་རི་པི་རི་ཛེནཊ་ཅོ་ནོག། ཏེ་ན་ཙོགས་ལ་ང་ཏང་ཨེ་མི་ཊར་ཟེར་ཁན་ཅིག་ཡོད་ཀྱག། ཀ་བོ་སར་ཀལ་ཅིག་A ཉམ་པོ་ཌི་ཝའིས་ཤིག་ཨིན་སི་ཊུ་མེནཊ་ཅིག་ནོག། ཀ་བོའི་ང་ཏང་ཀ་རེནཊ་པོ་མེ་ཇར་ཅོའད། ཏེའོ་ང་ཏང་ཨེ་མི་ཊར་ཟེར་ནོག། ཨི་ཟུག་ཤིག་ང་ཏང་ཁོའི་སིམ་བོལ་པོ་རི་པི་རི་ཛེནཊ་ཅོ་ནོག། ཁོའི་ཅི་ཅོ་ནོག་ལོ། ཀ་རེནཊ་མེ་ཇར་ཅོ་ནོག། ཏེ་ན་ཙོགས་ལ་ང་ཏང་ཅི་འདུག་ལེ། V བཏང་སྟེ་སར་ཀལ་ཅིག་བཏང་སྟེ་འདུག། ཀ་བོ་བོལཊ་མི་ཊར་ཟེར་ནོག། ཡང་ཁོའི་ཅི་མེ་ཇར་ཅོ་ནོག་ཟེར་ན་བོལ་ཊེཇ། ཏེ་སྟིང་ནེ་ང་ཏང་G བཏང་སྟེ་འདུག། སར་ཀལ་ཅིག་ནང་པོ་ཟི་ཊིབ་ནེ་གེ་ཊིབ། གལ་ཝེ་ནོ་མི་ཊར་ཟེར་ནོག། གལ་ཝེ་ནོ་མི་ཊར་རི་ཅི་ཅོ་ནོག་ཟེར་ན་ཀ་རེནཊ་ཌི་ཊེཀྚ་ཅོ་ནོག། ད་རེ་ཨི་བོའི་ཀ་རེནཊ་མེ་ཇར་ཅོ་ནོག། ཙམ་ཞིག་ཀ་རེནཊ་འདུག་ཟེར་ཁན་བོ། ཀ་རེནཊ་འདུག་ག་མི་རུག་ཏེའོ་སྟན་ཁན་བོ་གལ་ཝེ་ནོ་མི་ཊར་ཨིན་ནོག། ཏེ་ཟུག་ཤིག་ང་ཏང་གལ་ཝེ་ནོ་མི་ཊར་ཡུས་ཅོ་ཉན་ན་ནོག། ཏེ་ན་ཙོགས་ལ་ང་ཏང་ཡང་ཅིག་ཅིག་འདུག་ལེ། རེ་ཛིས་ཊེནས་ཟེར་ཁན་ཅིག། ད་རེ་ཛིས་ཊེནས་པོ་ཀ་ཟུག་ཤིག་སྟན་འདུག་ཟེར་ན་ཨི་ཟུག་ཤིག་རེ་ཛིས་ཊེནས་ཅི་ནོག་ཟེར་ཁན་བོ་དག་ས་ང་ཏང་ཌིས་ཀས་ཅོ་ཅེས་ནོག། ཨོམས་ལོའི་ནང་ཀོ་ལེ། རེ་ཛིས་ཊེནས་སི་ཕི་ཡ་སིམ་བོལ་ཨི་བོ་ཟིག་ཛེག་ཨི་ཟུག་ཤིག་ལའིན་ཅིག་བཏང་སྟེ་འདུག་ཟེར་ཁན་ཅིག་ཨི་ཐུ་བོར་ར་ཛད། ཏེ་སྟིང་ནེ་ང་ཏང་སེལ། ཀ་བོ་ང་ཏང་སེལ་པ་ཏ་ནོག་ཚང་མ། སེལ་ཅིག་ང་ཏང་ཀ་ཟུག་ཨི་ཁོའི་སིམ་བོལ་བོ་ཅོ་རུག་ཟེར་ན་ཆེན་མོ་ཅིག་ཆེན་མོ་ཚེ་ཀ་པོ་ཟི་ཊིབ། ཆུང་ཅིག་ཆུང་ཡོད་ཚེ་ཀ་ནེ་གེ་ཊིབ། ཏེ་ནེ་ཡུ་ཏར་བཏང་སྟེ་ནོག། ཏེ་ན་ཙོགས་ལ་བེ་ཊི་རི་ཟེར་ན་བེ་ཊི་རི་བོ་ combination of two or more than two cells། སེལ་གཉིས་ཡ་གཉིས་སི་སང་མང་ཡོད་ན་ཏེ་གུན་ན་ང་ཏང་བེ་ཊི་རི་ཟེར་ནོག། བེ་ཊི་རི་བོ་འོ་ཟུག་ཤིག་སྟན་ཏེ་ནོག། ཨི་བེ་ཊི་རི་བོའི་ནང་ངས་སེལ་གསུམ་བཏང་སྟེ་ཡོད་ལེ། ཏེ་སྟིང་ནེ་ང་ཏང་སུའིཆ་འདུག། སུའིཆ་ཟེར་ན་ཨོན་ཨོཕ་ཅོ་མེད་ད། ལའིཊ་གུན་ང་ཏང་ཏེའོ་ནོག། སུའིཆ་ཨོན་ཅོས་ཏེ་ཡོད་ན་ཨི་ནང་ཌོཊ་ཅིག་བཏང་ཅེས། ཨོཕ་ཅོས་ཏེ་ཡོད་ན་ཨོ་པན་བོར་བཏང་ཅེས། འོ་ཏུག་ཤིག་ང་ཏང་བོར་ཏེ་ནོག་ལེ། ད་ཏེའི་སྟིང་ནེ་ངས་ཨི་ཀ་སར་ཀིཊ་ཌའི་གྲམ་ཅིག་ཅོས་ཏེ་ཡོད། ཀ་བོའི་ནང་ངས་ཏར་ཅིག་བེ་ཊི་རི་ཉམ་པོ་བེ་ཊི་རི་བོའི་ནང་སེལ་གཉིས་འདུག། ཏེའོ་ངས་ཏར་ཉམ་པོ་ཀ་ནེཀྚ་ཅོས་ཏེ་ཨི་ནང་ཨེ་མི་ཊར་ཅིག་བཏང་སྟེ་ཡོད། ཨེ་མི་ཊར་རི་ཐྲུ་བལབ་ཅིག་བཏང་སྟེ་འདུག། བལབ་བི་ཐྲུ་ཡང་ངས་ཨི་ནེ་ཁྱོངས་ཏེ་སུའིཆ་ཀ་བཏང་སྟེ་ཡང་བེ་ཊི་རི་ཀ་བཏང་སྤ་སར་ཀིཊ་པོ་པུ་ར་ཀམ་པི་ལིཊ་ཆ་གོས་ས་ནོག། ཀ་རེནཊ་ཅིག་ཕློ་ཆ་ཅུག་ཅེས་ཕི་ཡ་སར་ཀིཊ་ཀམ་པི་ལིཊ་ཆ་ཅུག་གོས་ས་ནོག། པོ་ཟི་ཊིབ་ནེ་བཏང་སྟེ་ནེ་གེ་ཊིབ་ཚག་པ། ཨེ་མི་ཊར་ཟེར་ཁན་བོ་ཨི་ཀ་བཏགས་ཏོག། བོལ་མི་ཊར་ཟེར་ཁན་བོ་ངས་ཟུག་ཤིག་བཏགས་ཏེ་འདུག། ཏེའོ་ཁྱེ་ཞེ་ཧ་མེ་ཤ་ཨི་ཐུ་བོར་གོས་ཤེས་ནོག། ཀི་ཡུ་མ་ཨིམ་པོར་ཊེནཊ་ནང་ཆ་ནོག། Ammeter is always connected in series with resistance. ཡུ་བལབ་མི་རུ་ལེ། བལབ་བི་ནང་རེ་ཛིས་ཊེནས་ཡོང་ནོག། རེ་ཛིས་ཊེནས་པོ་ང་ཏང་ཡུ་ཟེར་ཏེ་ད་རེ། ཏོ་བལབ་བི་ནང་རེ་ཛིས་ཊེནས་ཡོང་ནོག། ཏེ་རེ་ཛིས་ཊེནས་ནང་པོ་ཨེ་མི་ཊར་བོ་སི་རིས་སི་ནང་ཏོག་ཟེར་ནོག། མ་ཏ་ལབ་ལའིན་ལ་ཁ་ཏང་། ཨི་ཀ་བཏགས་ན་ང་ཏང་འགྲིག་ཏེ་ནོག། ཨི་ནེ་ཏར་ཆ་རུག། ཨི་ཀ་བལབ་ཅིག་བཏགས་ཏེ་འདུག། ཨི་ཀ་ཨེ་མི་ཊར་ཡོད་ནང་འགྲིག་ཏེ་ནོག། ཏེ་ན་ཙོགས་ལ་ཨི་ཀ་ཡོད་ནང་འགྲིག་ཏེ་ནོག། མ་གར་ voltmeter is always connected in parallel with the resistance. གལ་ཏེ་ཀ་ཏོ་ང་ཏང་ཨི་ཀ་རེ་ཛིས་ཊེནས་པོ་ཡོད་ན་ཏེ་བོའི་པེ་ར་ལེལ་ལི་ནང་ང་ཏང་བོལ་མི་ཊར་བཏགས་ཅེས། པེ་ར་ལེལ་ལྟག་ག་ཡ་ཡོག་ག་བཏགས་ཅེས། ཏེའོ་ང་ཏང་ཨི་ཐུ་བོར་གོས་ས་ནོག། ད་ཡུ་ཉ་སར་ཀིཊ་ཌའི་གྲམ་ཅིག་ཅོས་ཏེ་ནོག། ཀ་བོའི་ནང་ battery of two cells, switch, ammeter, voltmeter ནང་བལབ་བཏགས་ཏེ་འདུག་ལེ། ཏེའོ་ནང་པོ་ང་ཏང་པོ་ཟི་ཊིབ་ནེ་ནེ་གེ་ཊིབ་སའིཌ་ལ་ཀ་རེནཊ་ཕློ་ཆ་ནོག་ཟེར་ཁན་བོ་ང་ལ་ཉེ་ཞ་པ་ཏ་ཏེ་ནོག། འོ་ཏེའོ་ཨི་ཐུ་བོར་གོས་ས་ནོག། ཡུ་ང་ཏང་སར་ཀིཊ་ཌའི་གྲམ་ཅིག་ཀམ་པི་ལིཊ་སོང་ཏེ་ནོག། ད་ཨི་སྟིང་ནེ་ང་ཏང་མ་ཨིམ་པོར་ཊེནཊ་ལོ་ཞིག་འདུག། ཨོམས་ལོ། ཀ་བོ་ང་ཏང་ཨོམས་ཟེར་ཁན་ནི་སའིན་ཊིསྚ་ཞིག་བཏང་སྟེ་འདུག་ལེ། ཏེ་ང་ལ་ཇ་ཁོས་ཟེར་ཀྱག་ཙམ་ཞིག་ང་ཏང་ཅི་ཡོང་འདུག། Voltage is directly proportional to current. ཡ་ནི་ཀི་ང་ཏང་ཏར་ཞིག་ན་ཀ་རེནཊ་ཙམ་ཞིག་མང་པོ་ཡོང་ན་ཏེ་ཙམ་ཞིག་ང་ཏང་བོལ་ཊེཇ་ཡ་པོ་ཊེན་ཤལ་ཌིཕ་རེནས་ཡོང་འདུག། ཡང་ཏེའོ་ཅི་གང་འདུག་ཟེར་ན་ at constant temperature. ཊེམ་པ་རེ་ཅར་བོ་ཏེ་ན་སེམ་ལུས་གོས་ས་ཀྱག་ལེ། ཏེ་ནེ་ང་ཏང་ཡང་ཉམ་པོ་པ་ཏ་ཡོད་ཕི་ཟིགས་ཡ་ཨི་ཀུ་ཨེ་ཤན་གུན་ང་ཏང་ཌིལ་ཅོ་ཟ་ནེ་པྲོ་པོར་ཤ་ནེ་ལི་ཊི་སའིན་ཅིག་ཡོད་ན་ཏེའོ་མེད་ཁན་ཅོ་ལ་ཨི་ཀུ་ཨལ་ཊུ་ཉམ་པོ་ང་ཏང་ཀོན་སི་ཊེནཊ་ཝེ་ལིའུ་ཞིག་བཏང་འདུག། ཨིན་ན་ངས་ཨི་ཀོལ་ཊུ་ད་བཏང་སྟེ་འདུག། ཀོན་སི་ཊེན་ཊི་ཝེ་ལིའུ་ཟེར་མཁན་པོ་R བོར་ཏེ་འདུག། ཡང་མཉམ་པོ་མཉམ་པོ་ངས་ཡུ་རི་ཨེ་རེནཇ་ཞུས་ཏེ་V is equal to IR འདི་ནང་འདི་ག་ནོག། ཀ་བོ་ང་ཏང་mathematical expression of Ohm's law ཟེར་ནོག། ཡང་ཨིན་ན་ཡོད་མཁན་ནི་ཀོན་སི་ཊེན་ཊི་R བོ་ཅི་ཟེར་ནོག། R is a constant known as resistance. དེ་རེ་ཛིས་ཊེན་སི་པོ་ཅི་ནོག་ཟེར་ན་རེ་ཛིས་ཊེན་སི་པོ་ང་ཏང་ཏར་ཅིག་ཨིན་འགྲོ་ཡ་ཀོན་ཌག་ཊར་ཅིག་ཨིན་འགྲོ་ཁོའི་ནང་ཕློ་ཨོཕ་ཅརྗ་ཡ་ཀ་རེནཊ་འགག་མཁན་པོ་དེ་བོ་ང་ཏང་རེ་ཛིས་ཊེན་སི་ཟེར་ནོག་ལེ། ད་ཨོམ་སི་ལོའི་ཨི་གྲཱཕ་པོ་ལྟ་ན་གལ་ཏེ་སྐད་དོ་ང་ཏང་ཨི་སའིཌ་པེ་ཀ་ཀ་རེནཊ་X ཨེག་སིས་སི་ཀ་ཡང་Y ཨེག་སིས་སི་ཀ་པོ་ཊེན་ཤལ་ཌིཕ་རེན་སི་པོ་བོར་ན། जैसे ही करंट बढ़ाई चुएन पोटेंशियल डिफरेंस आंग बढ़ाई सोंग तोक, इ क ལེབ་དུག། ཡང་ཀ་རེནཊ་བ་ཌའི་ཅོ་ཨིན་པོ་ཊེན་ཤལ་ཌིཕ་རེན་སི་ཡང་བ་ཌའི་སོང་ཏོག། འོ་དེ་མཐོང་དུག་ཟེར་ཏེ་ནོག། ད་པོ་ཊེན་ཤལ་ཌིཕ་རེན་སི་ནང་ཀ་རེནཊ་ཨིན་ན་ they are directly proportional to each other. ཁོ་བོལ་ཊེཇ་བ་ཌའི་ཅོ་ན་ཀ་རེནཊ་ཡང་བ་ཌའི་ཆ་རུག་ཟེར་མཁན་པོ་ཡུ་ཨོམ་སི་ལོ་ནོག་ལེ། དེ་ནས་ཨིན་ན་ཨོམ་སི་ལོའི་ཀ་ནས་ང་ཏང་ཅི་ཐོབ། V is equal to IR ཡོད་པིན། R is equal to V upon I. རེ་ཛིས་ཊེན་སི་ཕིང་ཅེས་སི་ཕི་ཡ་V upon I བཏང་དུག། V བོ་ཅི་ནོག། བོལ་ཊེཇ། ཀ་བོ་ང་ཏང་བོལ་ཊ་ཨིན་ན་མེ་ཇར་ཅོ་པིན། ང་ལ་པ་ཏ་ཀ་རེནཊ་ཨེམ་པི་ཡར་ཨིན་ན་མེ་ཇར་ཅོ་པིན། ད་ང་ཏང་རེ་ཛིས་ཊེན་སི་པོ་ཅི་ན་མེ་ཇར་ཅོ་ཨིན། ཅི་ཁོའི་ཡུ་ནིཊ་པོ་ཅི་བོར་ཨིན་ཟེར་ན་ SI unit of R resistance is ohm, OHM, ohm. ཡ་ཁོའི་སིམ་བལ་ཨིན་ནོག། ཨི་ཙོགས་ཤིག་ཅོས་ཏེ་ལེ་སིམ་བལ་པོ་ཡུ་བོར་ཏེ་ནོག། ད་ང་ཏང་ཨི་བོའི་ཀ་ཀུ་ཨེ་ཤན་དེ་ཡོང་ན་ཀི་1་ཨོམ་ཅི་ནོག་ཟེར་ཏེ། ཇེ་སེ་ང་ཏང་1་ཨེམ་པི་ཡར་ཅི་ནོག་ཀ་རེནཊ་ཨིན་ན་པོ་ཊེན་ཤལ་ཌིཕ་རེན་སི་ཨིན་ན་1་བོལ་ཊ་ཅི་ནོག་ཟེར་ཏེ་ང་ལ་ང་ཏང་ཌིས་ཀས་ཅོས་ཏེ་ན་ཙོགས་ལ་ཨི་བོའང་ཌིས་ཀས་ཨིན་ན་ཕོར་མུ་ལ་བ་ལྟས་ཏེ་ཅོ་ན། ཇེ་སེ་ང་ཏང་ཌི་ཕའིན་1་ཨོམ་ཟེར་མཁན་ནི་ཀུ་ཨེ་ཤན་ཅིག་ཡོད་ན་དེ་ང་ཏང་ཕོར་མུ་ལ་བོ་ཡོད་པིན། R is equal to V upon I. R བོ་ཅི་ན་མེ་ཇར་ཅོ་ནོག། ཨོམ་ཨིན་ན། V བོ་བོལ་ཊ་ཨིན་ན། ཀ་རེནཊ་བོ་ཨེམ་པི་ཡར་ཨིན་ན། དེ་ནས་ང་ཏང་1་གལ་ཏེ་སྐད་དོ་ཨི་ཀ་1་ཡོད་ན་ཨི་ཀའང་1་ཨི་ཀའང་1་ཡོང་ཅན། 1་ཨོམ་བོ་ཅི་ནང་དང་འདྲ་དུག། 1་volt divided by 1་ampere. དེའོ་ང་ཏང་སེན་ཊེན་སི་ནང་ལྡེ་མོ་ཅོས་ཏེ་ཟེར་ན། བོལ་ཊེཇ་པོ་ཧ་མེ་ཤ་པོའིནཊ་གཉིས་སི་བར་ལ་ཡོང་ང་ནོག། ཡང་དེ་པོའིནཊ་གཉིས་སི་བར་རི་ཀ་རེནཊ་པོ་1་ཨེམ་པི་ཡར་ཨིན་ན་དེ་ནས་རེ་ཛིས་ཊེན་སི་པོ་1་ཨོམ་མེད་ཀྱག། ད་དེའོ་ང་ཏང་ཨིང་ལིཤ་ནང་སེན་ཊེན་སི་ལྡེ་མོ་ཅོས་ཏེ་ཟེར་ན། When the potential difference between two points is 1་volt and the current flowing through it is 1་ampere, then the resistance is said to be 1་ohm ཟེར་ནའང་འགྲིག་ཅེས་རག་ལེ། ཨི་ཟུག་ཤིག་ཅོས་ཏེ་འོ་དེའོ་ཟེར་ནའང་འགྲིག་ཏེ། ཨིན་ན་བོའི་ཀ་ཡང་ཀུ་ཨེ་ཤན་གཉིས་པའོ་ངའི་ཀ་ཀུ་ཨེ་ཤན་ཅིག་བཏང་སྟེ་ཡོད། The work done in carrying 2་coulomb of charge between two points for 10་seconds is 4་joule. Find the resistance ཟེར་ཏེ་ཀུ་ཨེ་ཤན་ཡོད་ན། ད་ཚང་མའི་སང་ལ་ང་ཏང་སོ་ལུ་ཤན་ཨིན་ན་ཅི་ཅོ་པིན། ཀ་ཀའོ་གི་ཝན་དུག་དེའོ་དེ་ཡོད་པིན། Q ཡ་ནི་ཅརྗ་པོ་ང་ཏང་2་ཀུ་ལམ་བཏང་སྟེ་དུག། ཊའིམ་10་སེ་ཀེནཌ། Work done 4་joule. དེ་ནས་ང་ཏང་རེ་ཛིས་ཊེན་སི་ཕིང་ཅེས་ནོག། R is equal to V upon I. ཀ་ནས་ཡོངས་ཏེ་ནོག། V is equal to IR ཡོད་པིན་ཨོམ་སི་ལོ། R is equal to V upon I བཏང་ཅེས། དེ་V ཀ་ཟུག་ཕིང་ཡོད་པིན། W upon Q། ཡང་I བོ་ཀ་ཟུག་ཕིང་ཡོད་པིན། Q upon T. ད་ཡུ་རི་ཨེ་རེནཇ་ཅོས་བཏང་ན་ W upon Q into T upon Q གྱུར་ར་ནོག་ལེ། དེ་ W ང་ཏང་ཝརཀ་ཌན་ནི་ཝེ་ལིའུ་བཏང་སྟེ་དུག། ཅརྗ་ནི་ཝེ་ལིའུ་བཏང་སྟེ་དུག། ཊའིམ་ཨང་བཏང་སྟེ་དུག། ཅརྗ་ཨང་བཏང་སྟེ་དུག། དེའོ་སོལ་ཅོ་ན་པོ་ང་ཏང་ཨི་ཀ་རེ་ཛིས་ཊེན་སི་པོ་ཙམ་ཡོངས། 10་ཨོམ་ཡོང་དུག་ལེ་ཨན་སར། འོ་དེའོ་གཟིགས་ཤེས་ནོག། ཡང་པྲོབ་ལེམ་ཡོད་ན་ཀོ་མེནཊ་སི་ནང་བྲིས་མཛད། ཇུ་ལེ།